ܥܡܘܟܘܢ، ܐܢܐ ܡܠܦܢܐ ܝܘܢ، ܕܪܫܢܐ ܕܡܠܘܐܐ ܕܟܝܡܝܐ، ܣܕܪܐ 11 ܝܘܠܦܢܝܐ. ܕܪܫܐ ܥܒܝܪܐ ܕܪܫ ܗܘܐ ܠܢ ܒܘܬ ܐܝܟܢܝܘܬܐ ܕܗܘܠܐ ܕܝܗܘܐ ܫܟܠܐ ܘܕܝܠܝܬ̈ܐ ܕܝܗ، ܘܫܩܠ ܗܘܐ ܠܢ ܚܕܟܡܐ ܕܝܠܝܬ̈ܐ ܦܪ̈ܝܫܐ ܡܢ ܫܟܠܐ، ܘܥܒܕ ܠܢ ܚܕ ܦܚܡܬܐ ܒܝܢ ܕܝܠܝܬ̈ܐ ܕܫܟܠܐ ܘܗܪ ܗܕܟ ܕܐܝܬ ܗܘܐ ܠܗ ܕܝܠܝܬ̈ܐ ܕܗܘܦܐ، ܘܫܩܠ ܗܘܐ ܠܢ ܚܕܟܡܐ ܕܝܠܝܬ̈ܐ ܕܫܟܠܐ ܕܠܝܬ ܗܘܐ ܠܗ ܗܘܦܐ، ܡܨܢ ܡܕܥܪܢ ܚܕ ܒܝܢܬ ܚܕ ܐܠܢ ܐܗܐ ܐܢܐ ܬܪܝ ܕܝܠܝܬ̈ܐ ܩܕ ܒܘܫ ܦܪܡܚ ܠܗ، ܣܒܒ ܠܐ ܝܘܚ ܫܩܝܠܐ ܓܘ ܐܝܟܢܝܘܬܐ ܗܘܦܝܬܐ، ܝܗܘܐ ܫܚܘܫܝܐ ܫܛܚܝܐ ܘܗܪ ܗܕܟ ܕܝܠܝܬܐ ܡܣܬܝܬܐ. ܫܚܘܫܝܐ ܫܛܚܝܐ ܐܡܪܢ ܣܒܒ ܡܘ ܝܠܗ؟ ܣܒܒ ܓܘܫܡܘܢܐ ܕܫܟܠܐ ܟܐ ܢܬܦܝ ܚܕ ܡܢܗ ܐܚܪܢܐ ܐܢܐ ܕܝܠܗ ܥܠ ܫܛܚܐ ܕܫܟܠܐ. ܡܘ ܒܥܒܕܝ ܥܠ ܫܛܚܐ ܕܫܟܠܐ؟ ܥܒܕܝ ܠܗ ܚܝܠܢܐ، ܡܪܥܘܙܝܐ ܚܝܠܢܐ، ܘܚܕ ܢܬܘܦܘܬܐ ܒܝܢ ܕܝܦ ܗܘܐ ܚܝܠܢܬܐ، ܣܒܒ ܟܡܐ ܕܡܘܡܟܢ ܝܠܗ ܢܬܦܝ ܩܕ ܥܒܕܝ ܠܗ ܫܛܚܐ ܕܫܟܠܐ ܙܥܘܪܐ. ܡܢ ܗܕܟ ܡܨܝ ܪܚܫܐ ܐܙܠܝ ܥܠ ܫܛܚܐ ܕܫܟܠܐ ܐܘ ܦܝܫܝ ܥܠ ܫܛܚܐ ܕܫܟܠܐ ܕܡܝ̈ܐ، ܐܘ ܪܒܐ ܥܕܢܐ ܣܦܪܐ ܐܢܫܐ ܩܐܡ ܒܚܝܣ ܢܛܦܝܬ̈ܐ ܕܡܝ̈ܐ ܕܫܟܠܐ ܥܠ ܛܪ̈ܦܢܐ ܕܝܥܝܬ̈ܐ. ܣܒܒ ܡܘ ܝܠܗ؟ ܐܘ ܕܐܝܠܢ̈ܐ. ܣܒܒ ܡܘ ܝܠܗ؟ ܣܒܒ ܐܝ ܝܠܗ ܫܚܘܫܝܐ ܫܛܚܝܬܐ. ܘܗܪ ܗܕܟ ܕܝܠܝܬܐ ܡܣܬܝܬܐ ܐܡܪܢ ܝܠܗ ܢܬܘܦܘܬܐ ܒܝܢ ܓܘܫܡܘܢܐ ܐܘ ܫܛܚܐ ܕܫܟܠܐ ܘܗܪ ܗܕܟ ܓܘܫܡܘܢܐ ܫܟܠܐ ܐܘ ܫܛܚܐ ܕܗܘܠܐ ܛܡܝܡܐ. ܒܚܙܚ ܫܟܠܐ ܒܪܝܡ ܓܘ ܐܒܘܒܐ ܐܝܡܢ ܡܬܚ ܠܗ ܣܦܝܩܐ ܓܘ ܡܝ̈ܐ. ܟܐ ܛܘܦܣܐ ܡܨܚ ܐܡܪܚ ܕܝܠܝܬܐ ܡܣܬܝܬܐ ܛܘܦܣܐ ܐܝܟ ܡܘ؟ ܐܝܟ ܝܥܝܬ̈ܐ ܕܐܟܝ ܡܫܢܝ، ܐܝܠܢ̈ܐ ܕܐܟܝ ܡܫܢܝ ܡܢ ܥܩܪܝ ܡܝ̈ܐ ܩܐ ܛܪ̈ܦܐ ܘܗܪ ܗܕܟ ܩܐ ܫܩܢ̈ܐ. ܘܫܩܠ ܗܘܐ ܠܢ ܗܘܓܢܬܐ ܘܗܘܓܢܘܬܐ ܕܐܡܪܢ ܐܢܐ ܬܪܝܢ ܕܝܠܝܬ̈ܐ ܥܡ ܡܝܕܥܚ ܠܗ ܘܗܪ ܗܕܟ ܐܝܬܠܢ ܕܪܟܐ ܕܪܬܚܬܐ ܕܠܐ ܡܢܫܚ، ܕܪܟܐ ܕܪܬܚܬܐ ܝܠܗ ܥܡܠܝܬܐ ܫܚܠܦܐ ܓܘ ܫܟܠܐ ܠܒܩܥܝܬ̈ܐ ܕܗܘܦܐ. ܘܗܪ ܗܕܟ ܕܝܠܝܬܐ ܐܚܪܬܐ ܝܗܘܐ ܕܝܠܝܬܐ ܕܬܪܨܐ ܕܗܘܠܐ ܛܡܝܡܐ. ܐܘ ܗܘܠܐ ܛܡܝܡܐ ܡܨܐ ܬܪܨ ܡܢ ܫܟܠܐ ܟܐ ܛܘܦܣܐ. ܐܝ ܥܡܠܝܬܐ ܫܚܠܦܬܐ ܦܝܙܝܝܬܐ ܠܫܟܠܐ ܠܛܡܝܡܐ ܦܝܫܐ ܩܪܝܬܐ ܒܡܘ؟ ܡܓܕܠܬܐ. ܦܝܫܐ ܩܪܝܬܐ ܡܓܕܠܬܐ. ܡܢ ܗܕܟ، ܣܒܒ ܡܐ ܥܕܢܐ ܬܪܨܐ ܠܗ ܡܓܕܠܬܐ؟ ܣܒܒ ܐܝܡܢ ܒܨܪ ܬܩܦܐ ܙܘܥܝܐ ܕܓܘܫܡܘܢܐ ܕܫܟܠܐ، ܩܪܒܢܝ ܓܘܫܡܘܢܐ ܕܡܘܚܕܕܐ، ܐܝܡܢ ܩܪܒܢܝ ܓܘܫܡܘܢܐ ܡܘܚܕܕܐ ܫܚܠܦܐ ܡܢ ܐܝܟܢܝܘܬܐ ܕܝܠܗ ܫܟܠܝܐ ܠܐܝܟܢܝܘܬܐ ܛܡܝܡܬܐ. ܡܢ ܗܕܟ ܟܠ ܫܟܠܐ ܐܝܬܠܗ ܚܕ ܕܪܟܐ ܕܡܓܕܠܬܐ ܒܝܬܐ ܕܝܗ. ܟܐ ܛܘܦܣܐ ܐܚܢܢ ܝܕܥܚ ܡܝ̈ܐ ܡܓܕܠܝ ܓܒ 20 ܦܪܨܝܣܝܐ، ܒܣ ܠܐ ܝܠܗ ܫܪܛ ܟܠ ܚܕ ܫܟܠܐ ܡܓܕܠܝ ܓܒ 20 ܦܪܨܝܣܝܐ. ܟܐ ܛܘܦܣܐ ܫܟܠܐ ܕܐܝܬܢܘܠ، ܟܘܚܠܐ. ܟܘܚܠܐ ܟܐ ܡܓܕܠܝ ܓܒ 115 ܓܠܘܙܐ ܬܚܘܬ 0. ܗܪ ܗܕܟ ܙܝܒܩ ܡܓܕܠܝ ܓܒ 38 ܓܠܘܙܐ ܬܚܘܬ 0. ܡܢ ܗܕܟ ܟܠ ܫܟܠܐ ܐܝܬܠܗ ܕܪܟܐ ܕܡܓܕܠܬܐ ܒܝܬܐ ܕܝܗ. ܩܕ ܫܩܠܚ ܗܘܠܐ ܛܡܝܡܐ ܕܐܟܝ ܬܪܨ ܠܢ ܘܠܐ ܫܩܠܚ ܚܕ ܬܚܡܢܬܐ ܐܚܪܢܝܐ ܒܘܬ ܗܘܠܐ ܛܡܝܡܐ ܘܦܚܡܚ ܠܗ ܥܡ ܬܪܘܝ ܐܝܟܢܝܘܬ̈ܐ ܐܚܪ̈ܢܐ ܕܐܝܬ ܗܘܐ ܠܢ ܕܝܠܗ ܫܟܠܐ ܘܗܪ ܗܕܟ ܡܘ؟ ܗܘܦܐ. ܕܟܪܚ ܫܟܠܐ ܐܡܪܢ ܠܐ ܐܚܪܐ ܠܐ ܐܣܟܝܡܐ ܝܠܗ ܣܬܝܬܐ، ܗܘܦܐ ܠܐ ܐܚܪܐ ܘܠܐ ܐܣܟܝܡܐ ܝܠܗ ܣܬܝܬܐ، ܐܠܐ ܫܟܠܐ ܐܚܪܐ ܕܝܠܗ ܣܬܝܬܐ، ܐܠܐ ܫܩܠ ܐܣܟܝܡܐ ܕܡܢܐ ܕܚܒܫ ܐܠܗ، ܝܥܢܝ ܐܣܟܝܡܐ ܕܝܠܗ ܝܠܗ ܣܬܝܬܐ. ܐܠܐ ܐܝܡܢ ܕܐܬܚ ܚܙܚ ܗܘܠܐ ܛܡܝܡܐ ܗܘܠ ܡܠܢ ܝܠܗ ܗܘܠܐ ܕܐܝܬܠܗ ܐܚܪܐ ܘܐܣܟܝܡܐ ܣܬܝܬܐ. ܐܚܪܐ ܘܐܣܟܝܡܐ ܣܬܝܬܐ. ܪܒܐ ܕܝܠܝܬ̈ܐ ܐܝܬܠܢ ܡܢ ܗܘܠܐ ܛܡܝܡܐ، ܗܪ ܝܠܗ ܕܡܝܢܐ ܕܝܠܝܬ̈ܐ ܠܦܘܬ ܬܐܘܪܝܐ ܙܘܥܝܐ ܠܕܟܬܬܐ ܕܫܟܠܐ ܘܗܘܦܐ، ܒܣ ܝܠܗ ܚܕܟܡܐ ܒܘܫ ܡܪܐ ܛܡܝܡܘܬܐ. ܟܐ ܛܘܦܣܐ ܓܘܫܡܘܢܐ ܕܗܘܠܐ ܛܡܝܡܐ ܝܠܗ ܒܘܫ ܡܪܐ ܛܡܝܡܘܬܐ ܡܢ ܓܘܫܡܘܢܐ ܕܫܟܠܐ ܘܪܒܐ ܪܒܐ ܒܘܫ ܡܪܐ ܛܡܝܡܘܬܐ ܡܢ ܓܘܫܡܘܢܐ ܕܗܘܦܐ. ܣܒܒ ܡܐ ܝܠܗ؟ ܣܒܒ ܐܘ ܚܝܠܐ ܕܐܝܬ ܒܝܢܝܗܝ ܝܠܗ ܒܘܫ ܚܝܠܢܐ. ܐܘ ܚܝܠܐ ܕܝܠܗ ܬܪܝܢܐ ܩܘܛܒܝܐ، ܬܪܝܢܐ ܩܘܛܒܝܐ، ܐܘ ܒܪܒܣ ܕܠܢܕܢ ܡܚܝܠܐ، ܐܘ ܐܣܪܐ ܗܝܕܪܘܓܝܢܝܐ. ܐܘ ܝܠܗ ܒܘܫ ܡܥܒܕܢܐ ܡܢ ܡܐ ܕܐܝܬ ܝܢܐ ܒܝܢ ܫܟܠܐ، ܘܗܪ ܗܕܟ ܪܒܐ ܒܘܫ ܝܠܗ ܡܥܒܕܢܐ ܡܢ ܡܐ ܕܐܝܬ ܝܢܐ ܒܝܢ ܗܘܦܐ، ܘܗܪ ܗܕܟ ܙܘܥܐ ܕܗܘܠܐ ܛܡܝܡܐ ܠܐ ܙܝܥܝ ܐܝܟ ܕܙܝܥܝ ܗܘܘ ܫܟܠܐ ܘܗܘܦܐ، ܐܠܐ ܡܨܝ ܡܫܢܝ ܡܢ ܚܕ ܫܘܦܐ ܠܫܘܦܐ ܐܚܪܢܐ، ܫܥܫܬܐ، ܫܥܫܝ ܡܨܚ ܩܪܚ ܠܗ. ܡܨܚ ܩܪܚ ܙܐ ܐܘܐ ܩܢܝܐ ܡܨܐ ܡܫܢܝ، ܝܠܗ ܗܘܠܐ ܛܡܝܡܐ ܡܫܢܝ ܡܢ ܓܘܬܐ ܠܓܘܬܐ، ܒܣ ܠܝܬ ܠܗ ܕܝܠܝܬܐ ܙܘܥܝܬܐ ܐܝܟ ܕܐܝܬ ܗܘܐ ܠܗ، ܐܝܟ ܦܝܫܐ ܩܪܝܬܐ ܡܕܝܘܐ، ܐܝܟ ܕܐܝܬ ܗܘܐ ܠܗ ܗܘܦܐ ܘܫܟܠܐ. ܐܠܐ ܡܫܢܝ ܡܢ ܫܘܦܐ ܠܫܘܦܐ. ܡܫܢܝ، ܡܨܐ ܡܫܢܚ ܠܗ ܡܢ ܫܘܦܐ ܠܫܘܦܐ، ܘܗܪ ܗܕܟ ܝܠܗ ܒܘܫ ܡܛܘܟܣܐ، ܝܠܗ ܒܘܫ منظم ܡܢ ܓܘܫܡܘܢܝܗܝ، ܡܢ ܫܟܠܐ ܘܗܪ ܗܕܟ ܡܢ ܗܘܦܐ. ܟܠܗ ܣܒܒ ܝܠܗ، ܣܒܒ ܡܥܒܕܢܘܬܐ ܕܐܢܐ ܐܣܪ̈ܐ ܕܐܝܬ ܒܝܢ ܗܘܠܐ ܛܡܝܡܐ ܝܠܗ ܒܘܫ ܡܥܒܕܢܐ. ܝܠܗ ܡܘ؟ ܝܠܗ ܒܘܫ ܡܚܒܕܢܐ. ܡܢ ܗܕܟ ܒܬ ܐܬܚ ܫܩܠܚ ܚܕܟܡܐ ܕܝܠܝܬ̈ܐ ܐܚܪ̈ܢܐ ܥܠ ܗܘܠܐ ܬܡܝܡܐ. ܚܕ ܡܢ ܕܝܠܝܬ̈ܐ ܝܠܗ ܐܣܟܝܡܐ ܘܐܚܪܐ ܡܬܚܒܐ، ܐܘܐ ܝܠܗ ܣܒܒ ܕܝܠܗ ܐܣܟܝܡܐ ܘܐܚܪܐ ܡܬܚܒܐ ܕܗܘܠܐ ܬܡܝܡܐ. ܩܡܘ ܝܠܗ ܐܣܟܝܡܐ ܘܐܚܪܐ ܡܬܚܒܐ؟ ܣܒܒ ܓܘܫܡܐ ܕܝܗ ܐܝܬ ܚܝܠܐ ܚܝܠܢܐ ܒܝܢܝܗܝ، ܡܨܝ ܩܪܒܢ ܠܗ ܡܘܚܕܕܐ، ܢܛܪ ܥܠ ܐܣܟܝܡܐ ܕܝܗ ܘܗܪ ܗܕܟ ܥܠ ܐܚܪܐ ܕܝܗ. ܗܪ ܗܕܟ ܐܝܬ ܠܗ ܕܪܟܐ ܕܦܫܪܬܐ ܡܬܚܒܬܐ، ܣܘܟܐ ܐܘ ܪܒܐ ܣܗܡܐ ܕܗܘܠܐ ܬܡܝܡܐ ܐܝܬ ܠܗ ܕܪܟܐ ܕܦܫܪܬܐ ܡܬܚܒܬܐ. ܐܝܬ ܠܗ ܡܘ؟ ܐܝܬ ܠܗ ܕܪܟܐ ܕܦܫܪܬܐ ܡܬܚܒܬܐ. ܐܝܡܢ ܕܐܬܢ ܦܫܪܬܐ ܡܐ ܡܢܕܝ ܝܠܗ؟ ܗܘܠ ܡܠܢ ܝܠܗ ܥܡܠܝܬܐ ܕܫܚܠܦܬܐ ܦܝܙܝܬܐ ܠܗܘܠܐ، ܝܠܗ ܥܡܠܝܬܐ ܕܫܚܠܦܬܐ ܦܝܙܝܬܐ ܠܗܘܠܐ ܒܚܡܝܡܘܬܐ ܡܢ ܐܝܟܢܝܘܬܐ ܬܡܝܡܬܐ ܠܐܝܟܢܝܘܬܐ ܫܟܠܝܬܐ. ܡܢ ܐܝܟܢܝܘܬܐ ܬܡܝܡܬܐ ܠܐܝܟܢܝܘܬܐ ܫܟܠܝܬܐ، ܦܝܫܐ ܩܪܝܬܐ ܒܡܝܕܥܬܐ ܕܦܫܪܬܐ. ܐܠܐ ܕܪܟܐ ܕܦܫܪܬܐ ܝܠܗ ܗܘ ܕܪܟܐ ܕܫܚܠܦܐ ܓܘܗ ܗܘܠܐ ܬܡܝܡܐ ܠܫܟܠܐ. ܐܚܢܢ ܐܡܝܪܢ، ممكن ܓܒ 25 ܕܩܘܒܐ ܒܚܙܚ ܬܠܓܐ ܕܝܢ ܦܫܪ، ܝܠܗ ܗܘܠܐ ܬܡܝܡܐ، ܦܫܪ ܦܐܫ ܡܘ؟ ܦܐܫ ܫܟܠܐ. ܒܣ ܓܒ ܣܝܦܪ ܣܠܝܙܝܐ ܠܐ ܦܫܪ. تمام؟ ܓܒ 100 ܣܠܝܙܝܐ ܒܗܘܓܢ، ܒܪܬܚ ܫܟܠܐ ܕܝܢ. ܡܢ ܗܕܟ ܗܘܠ ܡܢܐ ܗܘ ܕܪܟܐ ܕܫܚܠܦܐ ܓܘܗ ܗܘܠܐ ܬܡܝܡܐ ܠܫܟܠܐ، ܗܘ ܕܪܟܐ ܦܝܫܐ ܩܪܝܬܐ ܒܡܘ؟ ܕܪܟܐ ܕܦܫܪܬܐ. ܗܪ ܗܕܟ ܐܝܬ ܠܢ ܕܝܠܝܬܐ ܐܚܪܬܐ ܕܝܠܗ ܚܨܘܬܐ ܥܠܝܬܐ، ܛܠܒ ܚܨܘܬܐ ܕܗܘܠܐ ܬܡܝܡܐ ܝܠܗ ܒܘܫ ܪܒܐ ܡܢ ܫܟܠܐ، ܘممكن ܐܡܪܚ ܐܠܦܐ ܓܗ̈ܐ ܝܠܗ ܒܘܫ ܪܒܐ ܐܘ ܡܠܝܘܢ ܓܗ̈ܐ ܝܠܗ ܒܘܫ ܪܒܐ ܡܢ ܗܘܦܐ. ܣܒܒ ܡܘ ܝܠܗ؟ ܣܒܒ ܓܘܫܡܘܢܐ ܝܠܗ ܡܬܩܪܒܢܐ ܡܢ ܚܕܕܐ، ܘܚܝܠܐ ܕܢܬܘܦܘܬܐ ܒܝܢ ܓܘܫܡܘܢܐ ܕܗܘܠܐ ܬܡܝܡܐ ܝܠܗ ܪܒܐ ܒܘܫ ܚܝܠܢܬܐ ܡܢ ܗܘܦܐ، ܘܗܪ ܗܕܟ ܒܘܫ ܚܝܠܢܬܐ ܡܢ ܐܝܟܢܝܘܬܐ ܫܟܠܝܬܐ. ܡܢ ܗܕܟ ܐܝܬ ܠܗ ܚܨܘܬܐ ܥܠܝܬܐ، ܚܨܘܬܐ ܕܗܘܠܐ ܬܡܝܡܐ ܝܠܗ ܒܘܫ ܪܒܐ ܡܢ ܫܟܠܐ، ܘܪܒܐ ܪܒܐ ܒܘܫ ܪܒܐ ܝܠܗ ܡܢ ܡܘ؟ ܡܢ ܗܘܦܐ. ܕܝܠܝܬܐ ܐܚܪܬܐ ܐܝܬ ܠܢ ܠܐ ܡܨܝܢܬܐ ܚܠܨܬܐ، ܛܠܒ، ܠܐ ܡܨܝܢܬܐ ܚܠܨܬܐ. ܠܐ ܡܨܚ ܚܠܨܚ ܚܕ ܗܘܠܐ ܬܡܝܡܐ، مستحيل ܡܨܢ ܚܠܨܢ ܗܘ ܗܘܠܐ ܬܡܝܡܐ. تمام؟ ܠܐ ܡܨܚ ܚܠܨܚ، ܡܢ ܗܕܟ ܐܝܬ ܠܗ ܚܕ ܕܝܠܝܬܐ ܠܐ ܡܨܝܢܬܐ ܚܠܨܬܐ. ܐܡܝܪܢ ممكن 4% ܡܨܚ ܓܒ، ܐܢ ܡܙܝܕܚ ܠܗ ܚܠܘܨܝܐ ܓܒ 1000 ATM، 1000 ܪܒܐ ܝܠܗ. ممكن ܚܠܨ ܗܘܠܐ ܫܟܠܝܐ 4%، ܒܣ ܐܢ ܚܠܨܚ ܗܘܦܐ ܓܒ 1000 ATM، ܦܝܫܐ ܐܚܪܐ ܕܝܗ ܣܝܦܪ، ܦܝܫܐ ܚܕ ܡܢ ܐܠܦܐ. ܒܣ ܐܝܡܢ ܡܙܝܕܚ ܚܠܨܬܐ ܕܚܕ ܗܘܠܐ ܬܡܝܡܐ، ܟܡܐ ܕܡܙܝܕܚ ܠܚܠܨܬܐ ܕܝܗ ܠܝܬ ܠܗ ܚܠܨܬܐ. ܒܣ ܐܚܢܢ ܡܨܚ ܚܢܟܝ ܒܘܫ ܥܒܕܚ ܠܗ ܦܫܝܛܬܐ، ܣܒܒ ܐܝܬ ܠܢ ܚܕܟܡܐ ܗܘܠܐ ܛܠܒ ܬܡܝܡܐ، ܡܨܚ ܩܪܒܢܚ ܠܗ ܓܘܫܡܘܢܐ ܡܘܚܕܕܐ، ܟܐ ܛܘܦܣܐ ܦܠܝܢܐ ܐܘ ܩܝܣܐ. ܡܨܚ ܚܠܨܚ ܠܗ، ܝܠܗ ܗܘܠܐ ܬܡܝܡܐ، ܡܨܚ ܚܠܨܚ ܠܗ. ܐܝ ܡܥܢܝܐ ܕܝܗ ܠܐ ܝܠܗ ܡܨܚ ܚܠܨܚ ܠܗ، ܐܠܐ ܡܥܢܝܐ ܕܝܗ ܝܠܗ ܡܘ؟ ܝܠܗ ܓܘܫܡܘܢܐ ܕܐܢܐ ܬܪܝ ܐܟܫ̈ܐ ܕܗܘܠܐ ܬܡܝܡܐ ܕܐܡܝܪܝ ܐܠܢ ܦܠܝܢܐ ܐܘ ܩܝܣܐ، ܝܠܗ ܚܕܟܡܐ ܡܬܪܚܩܢܐ ܡܢ ܚܕܕܐ. ܡܘ ܒܥܒܕܚ؟ ܐܝܡܢ ܕܝ ܚܠܨ ܠܗ ܗܘܠܗ ܩܪܒܘܢܐ ܠܚܕܕܐ. ܒܣ ܠܝܬ ܠܗ ܕܝܠܝܬܐ ܕܚܠܨܬܐ. ܡܨܚ ܩܪܚ ܠܐ ܡܨܝܢܬܐ ܚܠܨܬܐ. ܒܣ ܡܨܝܢܬܐ ܩܪܒܢܬܐ ܕܓܘܫܡܘܢܐ ܕܐܝܬ ܣܦܘܩܝܐ ܒܝܢܝܗܝ، ܩܪܒܢܚ ܠܗ ܡܘܚܕܕܐ ܐܝܟ ܦܠܝܢܐ، ܡܨܚ ܓܡܫܚ ܠܗ ܟܐ ܛܘܦܣܐ، ܐܣܦܢܓ ܡܨܚ ܓܡܫܚ ܠܗ، ܚܠܨܐ، ܒܣ ܠܐ ܝܠܗ ܫܪܛ ܝܠܗ ܚܠܨܐ، ܐܠܐ ܣܒܒ ܝܠܗ ܐܢܐ ܓܘܫܡܘܢܐ ܝܠܗ ܡܬܪܚܩܢܐ ܡܘܚܕܕܐ ܚܕܟܡܐ ܗܘܠܗ ܗܘܝܐ ܩܪܒܢܬܐ. ܗܪ ܗܕܟ ܕܝܠܝܬܐ ܐܚܪܬܐ ܐܝܬ ܠܢ ܡܨܝܢܬܐ ܦܪܣܬܐ ܟܘܦܬܐ. ܛܠܒ ܡܨܥܬ ܦܪܣܬܐ، ܐܘ ܡܨܚ ܐܡܪܚ ܫܟܠܐ، ܐܘ ܗܘܠܐ ܬܡܝܡܐ ܦܪܣ ܓܘ ܚܕ ܗܘܠܐ ܬܡܝܡܐ ܐܚܪܢܐ ܒܣ ܒܚܕ ܡܨܥܪ ܪܒܐ ܒܨܘܪܐ. ܐܦ ܐܝ ܟܐ ܛܘܦܣܐ ܐܚܢܢ ܡܨܚ ܡܝܬܚ ܛܘܦܣܐ ܕܐܟܝ ܕܝܠܗ ܡܘܕܟܪܐ ܓܘ ܟܬܒܐ ܕܝܢ، ܡܨܚ ܐܣܪܚ ܐܘ ܚܝܕܚ ܨܦܝܚܬܐ ܚܕ قطعة ܡܢ ܚܪܨܝܢ ܥܡ ܚܕ ܨܦܝܚܬܐ ܐܚܪܬܐ ܡܢ ܚܫܒ. ܡܬܚܐ ܕܚܕ ܥܕܢܐ ܒܚܙܚ ܐܝܡܢ ܐܣܪܚ ܠܗ ܐܘ ܚܠܨܚ ܠܗ ܐܘ ܐܣܪܚ ܠܗ ܐܢܐ ܬܪܝܢ ܨܦܝܚܝܬ̈ܐ ܕܚܪܨܝܢ. ܘܗܪ ܗܕܟ ܢܚܫܐ ܥܡ ܐܘܚܕܕܐ، ܒܬܪ ܚܕ ܡܬܚܐ ܒܚܙܚ ܚܕܟܡܐ ܡܢ ܓܘܫܡܘܢ̈ܐ ܕܚܪܨܝܢ ܝܠܗ ܚܠܝܛܐ ܦܪܝܣܐ ܓܘ ܢܚܫܐ، ܗܪ ܗܕܟ ܢܚܫܐ ܦܪܝܣܐ ܓܘ ܡܘ؟ ܓܘ ܚܪܨܝܢ. ܐܗܐ ܥܡܠܝܬܐ ܡܗܝܪܐ ܠܢ ܩܕ ܐܡܪܚ ܠܗ ܡܨܝܢܬܐ ܝܠܗ ܡܘ؟ ܡܨܝܢܬܐ ܝܠܗ ܦܪܣܬܐ. ܦܪܣܬܐ، ܘܡܢ ܗܕܟ ܦܪܣܬܐ ܕܝܗ ܕܐܟܝ ܝܠܗ؟ ܦܪܣܬܐ ܟܘܦܬܐ. ܡܨܝܢܬܐ ܝܠܗ ܦܪܣܬܐ، ܘܗܪ ܗܕܟ ܦܪܣܬܐ ܕܝܗ ܕܐܟܝ ܝܠܗ؟ ܦܪܣܬܐ ܟܘܦܬܐ. ܛܠܒ ܕܐܬܚ ܐܝܬܠܢ ܗܘܠܐ ܬܡܝܡܐ ܝܠܗ ܬܪܝܢ ܐܟܫ̈ܐ. ܗܘܠܗ ܛܡܝܡܐ ܝܠܗ ܟܡܐ ܐܕܫ̈ܐ؟ ܬܪܝܢ ܐܕܫ̈ܐ. ܐܢܐ ܐܕܫ̈ܐ لازم ܦܪܡܚ ܠܗ، لازم ܡܨܚ ܦܪܫܚ ܒܝܢܝܗܝ. ܗܘܠܗ ܛܡܝܡܐ ܝܠܗ ܟܡܐ ܐܕܫ̈ܐ؟ ܬܪܝܢ ܐܕܫ̈ܐ. ܕܐܬܚ ܗܘܠܗ ܛܡܝܡܐ، ܚܕ ܡܢܗ ܝܠܗ ܒܠܘܪܝܐ، ܘܗܘܠܗ ܛܡܝܡܐ ܐܚܪܢܐ ܝܠܗ ܡܘ؟ ܠܐ ܒܠܘܪܝܐ. ܐܢܐ ܩܕ ܐܬܢ ܫܩܠܢ ܡܝܕܥܬܐ ܕܗܘܠܗ ܛܡܝܡܐ ܒܠܘܪܝܐ، ܡܐ ܝܠܗ ܡܝܕܥܬܐ ܕܝܗ طلاب؟ ܗܘܠ ܡܠܢ ܝܠܗ ܗܘܠܗ ܨܕܪܝ ܓܘܗ ܓܘܫܡܘܢܐ ܒܐܣܟܡܐ ܡܚܪܝܐ. ܒܐܣܟܡܐ ܕܐܟܝ؟ ܒܐܣܟܡܐ ܡܚܪܝܐ ܡܛܘܟܣܐ ܘܬܢܝܐ. ܝܥܢܝ ܝܠܗ ܒܚܕ ܐܣܟܡܐ مرتب ܡܚܪܝܐ. ܐܢܝ ܐܕܫ̈ܐ ܕܗܘܠܗ ܛܡܝܡܐ ܕܝܠܗ ܡܨܕܪܢܐ ܓܘܫܡܘܢܐ ܓܘܗ ܒܐܣܟܡܐ ܡܚܪܝܐ ܘܡܛܘܟܣܐ ܘܬܢܝܐ، ܦܝܫ ܩܪܝܐ ܒܡܘ؟ ܗܘܠܗ ܛܡܝܡܐ ܒܠܘܪܝܐ. ܐܝܬܠܢ ܛܘܦܣܐ ܐܠܝܗܝ، ܐܝܟ ܡܪܟܒܐ ܐܝܘܢܝܐ، ܡܠܚܐ ܕܬܘܪܣܝܐ طلاب، ܝܠܗ ܟܠܗ ܒܐܣܟܡܐ ܒܠܘܪܝܬܐ، ܒܣ ܡܪܬܒܬܐ. ܕܐܟܝ ܕܝܠܗ ܡܕܟܘܪܐ ܓܘ ܐܣܟܡܐ ܕܟܬܒܐ ܕܝܢ. ܗܪ ܗܕܟ ܐܠܐ ܗܘܠܗ ܛܡܝܡܐ ܠܐ ܒܠܘܪܝܐ، ܡܝܕܥܬܐ ܡܐ ܝܠܗ؟ ܗܘܠ ܡܠܢ ܝܠܗ ܗܘܠܗ ܨܕܪܢܝ ܓܘܗ ܓܘܫܡܘܢܐ ܒܐܣܟܡܐ ܚܒܝܚܐ، ܠܐ ܡܛܘܟܣܐ. ܒܐܣܟܡܐ ܕܐܟܝ؟ ܒܐܣܟܡܐ ܚܒܝܚܐ، عشوائي، ܠܐ ܡܛܘܟܣܐ. ܡܨܚ ܐܡܪܚ ܐܝܟ ܙܟܘܚܝܬܐ ܟܛܘܦܣܐ. ܐܝܟ ܙܟܘܚܝܬܐ. ܠܐ ܝܠܗ؟ ܝܠܗ ܡܨܕܪܢܬܐ ܒܐܣܟܡܐ ܕܐܟܝ؟ ܐܣܟܡܐ ܠܐ ܡܛܘܟܣܐ ܐܘ ܪܘܠܐ ܨܢܘܥܬܢܝܐ، ܦܠܣܬܝܟ ܟܛܘܦܣܐ. ܐܢܐ ܟܠܗ ܝܠܗ ܛܘܦܣܐ ܠܡܘ؟ ܗܘܠܗ ܛܡܝܡܐ ܒܠܘܪܝܐ ܘܗܘܠܗ ܛܡܝܡܐ ܠܐ ܒܠܘܪܝܐ. ܚܕ ܡܝܕܥܬܐ، ܚܕ ܦܘܪܫܢܐ ܒܝܢܗ لازم ܦܪܡܚ ܠܗ. ܐܢܐ ܝܠܗ ܨܕܝܪܐ ܒܐܣܟܡܐ ܡܚܪܝܐ ܘܡܛܘܟܣܐ ܘܬܢܝܐ، ܐܢܐ ܝܠܗ ܒܐܣܟܡܐ ܚܒܝܚܐ ܘܠܐ ܡܛܘܟܣܐ ܘܠܐ ܬܢܝܐ. ܡܢ ܗܕܟ ܡܨܚ طلاب ܥܒܕܚ ܠܢ ܚܕ ܦܚܡܬܐ ܒܝܢ ܒܠܘܪܝܐ ܘܠܐ ܒܠܘܪܝܐ. ܩܕ ܒܘܫ ܦܪܡܚ ܠܗ، ܕܐܬܚ ܐܡܪܚ ܗܘܠ ܡܠܢ ܨܕܪܢܝ ܓܘܗ، ܦܘܪܫܢܐ ܒܝܢ ܗܘܠܗ ܛܡܝܡܐ ܒܠܘܪܝܐ ܘܠܐ ܒܠܘܪܝܐ. ܗܘܠܗ ܛܡܝܡܐ ܒܠܘܪܝܐ ܓܘܫܡܘܢܐ ܨܕܪܢܝ ܓܘܗ ܓܘܫܡܘܢܐ ܒܐܣܟܡܐ ܡܚܪܝܐ. ܐܘܐ ܕܐܟܝ ܝܠܗ ܨܕܪܢܝ ܓܘܗ ܓܘܫܡܘܢܐ ܒܐܣܟܡܐ ܚܒܝܚܐ، ܠܐ ܡܚܪܝܐ، عشوائي. ܐܘܐ ܝܠܗ منظم، ܡܛܘܟܣܐ، ܐܘܐ ܝܠܗ ܒܐܣܟܡܐ ܕܐܟܝ؟ ܚܒܝܚܐ. ܡܪܐ ܕܪܟܐ ܕܦܫܪܬܐ ܡܬܚܒܬܐ، ܝܥܢܝ ܟܠ ܗܘܠܗ ܛܡܝܡܐ ܘܐܝܬ ܠܗ ܕܪܟܐ ܕܦܫܪܬܐ ܕܝܗ. ܟܠ ܗܘܠܗ ܛܡܝܡܐ ܘܐܝܬ ܠܗ ܕܪܟܐ ܕܦܫܪܬܐ ܕܝܗ، ܝܠܗ ܕܪܟܐ ܕܦܫܪܬܐ ܕܝܗ ܡܬܚܒܬܐ. ܐܠܐ ܗܘܠ ܡܠܢ ܠܝܬ ܠܗ ܕܪܟܐ ܕܦܫܪܬܐ ܣܬܬܐ، ܠܝܬ ܠܗ ܕܪܟܐ ܕܦܫܪܬܐ، ممكن ܓܒ ܟܠ ܕܪܟܐ ܕܗܘܐ ܚܕܟܡܐ ܦܫܪܝ ܐܘ ܡܬܚܒܬܐ، ܘܦܝܫܝ ܩܪܝܐ ܒܫܟܠܐ ܥܠܝܐ ܕܩܝܪܬܐ. ܡܨܝ ܩܪܝ ܠܗ ܗܘܠܗ ܛܡܝܡܐ ܠܐ ܒܠܘܪܝܐ ܒܡܘ ܫܟܠܐ؟ ܫܟܠܐ ܥܠܝܐ ܕܩܝܪܬܐ. ممكن ܐܬܝ ܠܢ ܓܘ ܓܘܒܝܐ. ܐܝܡܢ ܡܐ ܕܐܬܝ ܦܝܫܝ ܩܪܝܐ ܒܫܟܠܐ ܥܠܝܐ ܕܩܝܪܬܐ، ܦܝܫܝ ܩܪܝܐ ܗܘܠܗ ܛܡܝܡܐ ܒܠܘܪܝܐ ܐܘ ܠܐ ܒܠܘܪܝܐ، ܐܘ ܡܪܟܒܐ ܐܝܘܢܝܐ، ܐܘ ܟܠ ܡܐ ܕܦܝܫ ܡܘܕܟܪܐ. أكيد ܗܘܠܗ ܛܡܝܡܐ ܠܐ ܒܠܘܪܝܐ ܦܝܫܝ ܩܪܝܐ ܒܫܟܠܐ ܥܠܝܐ ܕܩܝܪܬܐ. ܗܪ ܗܕܟ ܡܨܚ ܩܪܚ ܠܗ ܨܕܪܢܝ ܕܟܬܬ̈ܐ ܕܗܘܠܗ ܛܡܝܡܐ ܒܠܘܪܝܐ ܒܐܣܟܡܐ ܡܚܪܝܐ ܬܠܝܬܝܐ ܕܒܘܥܕܐ. ܬܠܝܬܝܐ ܕܪܚܩܘܬܐ ܡܨܚ ܩܪܚ ܠܗ. ܝܠܗ ܨܕܝܪܐ ܕܟܬܬ̈ܐ ܕܗܘܠܗ ܛܡܝܡܐ ܒܠܘܪܝܐ ܒܐܣܟܡܐ ܕܐܟܝ؟ ܡܚܪܝܐ ܬܠܝܬܝܐ ܕܒܘܥܕܐ. ܐܠܐ ܨܕܪܢܝ ܕܟܬܬ̈ܐ ܕܗܘܠܗ ܛܡܝܡܐ ܠܐ ܒܠܘܪܝܐ ܒܐܣܟܡܐ ܫܒܟܝܐ. ܐܣܟܡܐ ܕܐܟܝ ܝܠܗ؟ ܐܣܟܡܐ ܫܒܟܝܐ. ܛܘܦܣܐ ܠܗܘܠܗ ܛܡܝܡܐ. ܛܘܦܣܐ ܠܗܘܠܗ ܛܡܝܡܐ ܒܠܘܪܝܐ، ܡܨܚ ܩܪܚ ܠܗ ܐܝܟ ܡܪܟܒܐ ܐܝܘܢܝܐ. طلاب، ܡܪܟܒܐ ܐܝܘܢܝܐ ܒܐܣܟܡܐ ܓܘܢܝܐ ܝܠܗ ܨܕܝܪܐ ܒܐܣܟܡܐ ܡܚܪܝܐ ܡܛܘܟܣܐ. ܝܠܗ ܨܕܝܪܐ ܒܐܣܟܡܐ ܡܘ؟ ܡܚܪܝܐ ܡܛܘܟܣܐ، ܐܝܟ ܡܠܚܐ ܕܬܘܪܣܝܐ ܐܡܪܢ ܛܠܗ، ܐܝܟ ܟܠܘܪܝܕ ܕܡܓܢܣܝܘܡ. ܘܐܝܬ ܠܢ ܟܠܗ ܐܣܛܘܟܣ̈ܐ ܕܟܢܘܫܬܐ ܕ1 ܘ2، ܥܡ ܟܢܘܫܬܐ ܕ16 ܘ17، ܡܨܝ ܬܪܣܝ ܠܢ ܡܘ؟ ܡܪܟܒܐ ܐܝܘܢܝܐ. ܐܠܐ ܐܝܡܢ ܐܬܚ ܛܘܦܣܐ ܠܗܘܠܗ ܛܡܝܡܐ ܠܐ ܒܠܘܪܝܐ، ܡܨܚ ܐܡܪܚ ܠܢ ܐܝܟ ܙܟܘܚܝܬܐ. ܐܝܬ ܠܢ ܡܘ؟ ܙܟܘܚܝܬܐ. ܐܝܡܢ ܚܙܚ ܙܟܘܚܝܬܐ ܝܠܗ ܒܐܣܟܡܐ، ܚܫܒܚ ܝܠܗ ܒܐܣܟܡܐ ܡܚܪܝܐ، ܒܣ ܝܠܗ ܒܐܣܟܡܐ ܚܒܝܚܐ ܡܨܕܪܢܬܐ. ܓܘܫܡܘܢܐ ܕܝܗ ܝܠܗ عشوائي ܐܘ ܚܒܝܚܐ ܡܨܕܪܢܐ. ܘܗܪ ܗܕܟ ܐܝܟ ܦܠܣܬܝܟܐ ܝܠܗ. ܐܢܐ ܟܠܝܗܝ ܛܘܦܣ̈ܐ ܥܠ ܗܘܠܗ ܛܡܝܡܐ ܒܠܘܪܝܐ ܠܐ ܒܠܘܪܝܐ. ܘܐܝܬ ܠܢ ܚܕ ܦܘܪܫܢܐ ܟܪܝܐ ܒܘܬ ܕܐܢܐ ܬܪܝ، ܚܕ ܒܝ ܚܪܬܐ ܒܥܝܕܢܐ. ܐܢܐ ܝܠܗ ܨܕܝܪܐ ܒܓܘܫܡܘܢܐ ܒܐܣܟܡܐ ܡܚܪܝܐ، ܐܢܐ ܝܠܗ ܚܒܝܚܐ، ܐܢܐ ܐܝܬ ܠܗ ܕܪܟܐ ܕܦܫܪܬܐ ܡܬܚܒܬܐ، ܐܢܐ ܠܝܬ ܠܗ ܕܪܟܐ ܕܦܫܪܬܐ ܣܬܬܐ، ܐܠܐ ܦܝܫܝ ܩܪܝܐ ܒܫܟܠܐ ܥܠܝܐ ܕܩܝܪܬܐ. ܘܐܢܐ ܨܕܪܢܝ ܕܟܬܬ̈ܐ ܒܐܣܟܡܐ ܬܠܝܬܝܐ ܕܒܘܥܕܐ ܒܪܚܩܘܬܐ، ܐܢܐ ܨܕܪܢܝ ܒܐܣܟܡܐ ܫܒܟܝܐ. ܘܗܪ ܗܕܟ ܐܢܐ ܛܘܦܣܐ ܐܠܗ ܡܪܟܒܐ ܐܝܘܢܝܐ ܕܝܠܗ ܒܠܘܪܝܐ، ܛܘܦܣܐ ܐܠܗ ܡܪܟܒܐ ܐܝܘܢܝܐ ܘܠܐ ܒܠܘܪܝܐ، ܛܘܦܣܐ ܐܠܗ ܡܘ ܝܠܗ؟ ܙܟܘܚܝܬܐ ܘܗܪ ܗܕܟ ܦܠܣܬܝܟ، ܐܘ ܪܘܠܐ ܨܢܘܥܬܢܝܐ. طلاب، ܕܐܬܚ، ܗܘܠܐ ܛܡܝܡܐ ܒܠܘܪܝܐ. ܚܕ ܒܗܝ ܚܪܬܐ ܕܪܚ ܠܗܘܠܐ ܛܡܝܡܐ ܒܠܘܪܝܐ. ܐܝܬܠܢ ܚܙܐ ܓܘܫܡܘܢܐ ܕܗܘܠܐ ܛܡܝܡܐ ܒܠܘܪܝܐ، ܐܝܬܠܢ ܚܕܟܡܐ ܡܝܕܥܝܬ̈ܐ ܠܗܘܠܐ ܛܡܝܡܐ ܒܠܘܪܝܐ. ܐܚܢܢ ܝܕܥ ܠܢ ܗܘܠܐ ܛܡܝܡܐ ܒܠܘܪܝܐ ܕܐܟܝ ܝܠܗ، ܝܠܗ ܗܘܠܐ ܕܦܝܫܝ ܨܕܝܪ̈ܐ ܒܐܣܟܡܐ، ܓܘܫܡܘܢܐ ܒܐܣܟܡܐ ܡܚܪܝܐ ܘܡܛܘܟܣܐ ܘܬܢܝܐ. ܕܐܬܚ ܐܝܬܠܢ ܚܕܟܡܐ ܡܝܕܥܝܬ̈ܐ، ܪܘܟܒܐ ܒܠܘܪܝܐ، ܡܝܕܥܬܐ ܕܪܘܟܒܐ ܒܠܘܪܝܐ ܡܐ ܝܠܗ؟ ܗܘܠ ܡܠܢ ܪܘܟܒܐ ܟܠܢܝܐ ܬܠܝܬܝܐ ܕܪܚܩܘܬܐ ܠܓܘܫܡܘܢܐ ܕܒܠܘܪ̈ܐ، ܦܐܫ ܩܪܝܐ ܒܡܘ؟ ܪܘܟܒܐ ܒܠܘܪܝܐ. ܝܠܗ ܪܘܟܒܐ ܬܠܝܬܝܐ ܕܒܘܥܕܐ ܪܚܩܘܬܐ ܠܓܘܫܡܘܢܐ ܕܗܘܠܐ ܛܡܝܡܐ ܒܠܘܪܝܐ، ܦܐܫ ܩܪܝܐ ܒܡܘ؟ ܪܘܟܒܐ ܒܠܘܪܝܐ. ܗܪ ܗܕܟ ܐܝܬܠܢ ܡܝܕܥܬܐ ܚܪܬܐ ܦܝܫܐ ܩܪܝܬܐ ܒܫܒܟܐ، ܗܘܠ ܡܠܢ ܙܕܝܪܘܬܐ ܕܓܘܫܡܘܢܐ ܓܘ ܒܠܘܪܐ ܒܡܛܘܟܣܐ ܕܙܕܪܬܐ ܦܐܫ ܩܪܝܐ ܒܫܒܟܐ. ܐܝܡܢ ܗܝ ܙܕܝܪܐ ܒܐܣܟܡܐ ܡܛܘܟܣܐ ܦܐܫ ܩܪܝܐ ܒܡܘ؟ ܐܗܐ ܐܕܫܐ ܒܐܣܟܡܐ، ܐܘ ܦܐܫ ܩܪܝܬܐ ܒܡܘ؟ ܒܫܒܟܐ. ܗܪ ܗܕܟ ܐܝܬܠܢ ܕܝܠܝܬܐ ܚܪܬܐ ܕܦܝܫܐ ܩܪܝܬܐ ܚܕܝܘܬܐ ܕܟܘܪܬܐ، ܐܘ ܚܕܝܘܬܐ ܒܙܥܘܪܬܐ ܡܢ ܓܘܫܡܘܢܐ ܕܗܘܠܐ ܛܡܝܡܐ ܒܠܘܪܝܐ، ܗܘܠ ܡܠܢ ܦܝܫ ܩܪܝܐ ܣܗܡܐ ܙܥܘܪܐ ܦܣܝܠܐ ܬܠܝܬܝܐ ܕܪܚܩܘܬܐ، ܐܘ ܬܠܝܬܝܐ ܕܒܘܥܕܐ ܡܢ ܛܘܟܣܐ ܫܒܟܝܐ ܒܠܘܪܝܐ ܠܗܘܠܐ ܒܚܕܝܘܬܐ ܕܟܘܪܬܐ. ܝܥܢܝ ܡܘ ܩܪܝ ܠܐܟܐ طلاب؟ ܣܗܡܐ ܙܥܘܪܐ ܦܣܝܠܐ، ܠܐ ܝܠܗ؟ ܣܗܡܐ ܙܥܘܪܐ ܬܠܝܬܝܐ ܕܪܚܩܘܬܐ ܡܢ ܛܘܟܣܐ ܕܫܒܟܐ ܒܠܘܪܝܬܐ ܦܝܫܐ ܩܪܝܬܐ ܒܡܘ؟ ܚܕܝܘܬܐ ܕܟܘܪܬܐ. ܐܢܐ ܬܠܬܐ ܡܝܕܥܝܬ̈ܐ ܕܪܘܟܒܐ ܒܠܘܪܝܐ ܘܗܪ ܗܕܟ ܫܒܟܐ، ܗܪ ܗܕܟ ܚܕܝܘܬܐ ܕܟܘܪܬܐ، ܠܙܡ ܦܪܡܚ ܠܗܝ ܡܝܕܥܝܬ̈ܐ ܕܝܗܝ ܩܕ ܡܫܢܚ ܫܩܠܚ ܐܕܫܐ ܕܗܘܠܐ ܛܡܝܡܐ ܒܠܘܪܝܐ ܠܦܘܬ ܡܘ؟ ܠܦܘܬ ܣܪܛܐ ܕܓܘܫܡܘܢܝܗܝ. ܐܕܫ̈ܐ، ܐܘ ܦܘܬ ܪܘܟܒܐ ܕܝܗܝ. ܐܝܬܠܢ ܟܡܐ ܐܕܫ̈ܐ؟ ܐܪܒܥܐ ܐܕܫ̈ܐ ܕܗܘܠܐ ܛܡܝܡܐ ܒܠܘܪܝܐ. ܐܝܬܠܢ ܟܡܐ ܐܕܫ̈ܐ؟ ܐܪܒܥܐ ܐܕܫ̈ܐ ܕܗܘܠܐ ܒܠܘܪܝܐ. ܡܨܚ ܩܪܚ ܠܗ ܐܕܫܐ ܩܕܡܝܐ ܝܠܗ ܒܠܘܪܝܐ ܐܝܘܢܝܐ. ܗܘܠ ܡܠܢ، ܪܘܟܒܐ ܕܒܠܘܪܝܐ ܕܐܢܐ ܐܕܫ̈ܐ ܕܗܘܠܐ ܛܡܝܡܐ ܕܝܠܗ ܒܠܘܪܝܐ ܝܠܗ ܬܪܝܨܐ ܡܢ ܫܚܘܢܝܬ̈ܐ ܣܝܘܡ̈ܐ ܓܠܘܙ̈ܐ. ܫܚܘܢܝܬ̈ܐ ܕܐܟܝ؟ ܣܝܘܡ̈ܐ ܘܓܠܘܙ̈ܐ. ܬܪܝܨܐ ܝܠܗ ܒܝܢ ܚܝܠܐ ܕܢܬܦܬܐ ܒܝܢ ܟܬܝܘܢ ܘܐܢܝܘܢ، ܐܣܛܘܟܣܐ ܕܟܢܘܫܝܐ ܕ1 ܘ2، ܥܡ ܐܣܛܘܟܣܐ ܕܟܢܘܫܝܐ ܕܟܡܐ؟ ܕ16 ܘ17 ܕܐܟܝ ܕܐܡܪܝ ܛܠܝܟܘܢ. ܡܢ ܗܕܟ ܝܠܗ ܩܪܝܐ ܠܗ ܒܠܘܪܝܐ ܐܝܘܢܝܐ. ܕܐܟܝ ܝܠܗ ܬܪܝܨܐ ܪܘܟܒܐ ܕܒܠܘܪܝܐ؟ ܡܢ ܫܚܘܢܬܐ ܣܝܘܡܬܐ ܘܓܠܘܙܬܐ، ܡܢ Na ܟܐ ܛܘܦܣܐ Cl، ܐܘ ܡܢ ܐܝܘܢܐ ܣܓܝܐܢܐ ܕܢܬܪܐ ܥܡ ܟܢܘܫܝܐ ܕ1 ܘ2. ܡܢ ܗܕܟ ܐܝܬܠܗ ܚܕܟܡܐ ܕܝܠܝܬ̈ܐ طلاب، ܐܝܬܠܗ ܕܝܠܝܬ̈ܐ ܕܗܘܠܐ ܛܡܝܡܐ ܒܠܘܪܝܐ ܐܝܘܢܝܐ. ܕܝܠܝܬ̈ܐ ܕܝܗܝ، ܚܕ ܡܢ ܕܝܠܝܬܐ ܡܨܚ ܩܪܚ ܠܗ، ܗܘܠ ܡܠܢ ܝܠܗ ܛܪܘܢܝܐ، ܝܠܗ ܕܐܟܝ؟ ܝܠܗ ܚܝܠܢܐ، ܛܪܘܢܝܐ. ܘܬܪܝ، ܡܨܚ ܐܡܪܚ ܠܗ ܡܣܪܗܘ ܬܒܪܬܐ. ܗܪ ܗܕܟ ܘܬܠܬܐ ܡܨܚ ܩܪܚ ܠܗ ܡܪ ܕܪܚܐ ܕܫܪܬܐ ܥܠܝܬܐ. ܡܪ ܕܪܚܐ، ܡܪ ܕܪܚܐ ܕܫܪܬܐ ܥܠܝܬܐ. ܘܡܨܚ ܩܪܚ ܠܗ ܕܐܪܒܥܐ ܝܠܗ ܟܬܘܡܐ، ܛܒܐ. ܝܠܗ ܡܘ؟ ܝܠܗ ܡܨܚ ܩܪܚ ܠܗ ܡܝܕܥܬܐ ܕܝܠܝܬܐ ܐܚܪܬܐ، ܕܝܠܗ ܕܝܠܝܬܝ ܡܪ ܒܫܪܬܐ ܛܒܬܐ ܐܘ ܟܬܘܡܐ ܛܒܐ ܕܦܪܫܬܐ. ܡܪ ܟܬܘܡܐ ܛܒܐ ܐܘ ܡܨܚ ܩܪܚ ܠܗ ܛܒܐ ܕܦܪܫܬܐ. ܛܒܐ ܐܢܐ ܐܪܒܥܐ ܕܝܠܝܬ̈ܐ ܝܠܗ ܕܝܠܝܬ̈ܐ ܕܗܘܠܐ ܛܡܝܡܐ ܒܠܘܪܝܐ، ܕܐܕܫܐ ܕܝܗܝ ܕܝܠܗ ܪܘܟܒܐ ܕܝܗܝ ܡܘ؟ ܐܝܘܢܝܐ. ܛܘܦܣܐ ܠܗܘܠܐ ܛܡܝܡܐ ܒܠܘܪܝܐ، ܡܨܚ ܝܗܒܚ ܚܕ ܛܘܦܣܐ ܠܗܘܠܐ ܛܡܝܡܐ ܒܠܘܪܝܐ، ܐܝܟ ܕܐܡܪܢ ܛܠܝܟܘܢ، ܐܝܟ ܡܘ؟ ܐܝܟ ܡܠܚܐ. ܡܠܚܐ ܝܠܗ ܡܘ؟ NaCl ܐܘ MgCl2. ܐܢܐ ܝܠܗ ܛܘܦܣܐ ܥܠ ܡܘ؟ ܒܠܘܪܝܐ ܐܝܘܢܝܐ. ܐܕܫܐ ܬܪܝ، ܡܢ ܒܠܘܪܝܐ ܝܠܗ ܫܘܬܦܝܐ ܫܒܟܝܐ، ܐܘ ܗܘܠ ܟܬܝܒܐ ܓܘ ܟܬܒܐ ܥܘܕܪܢܝܐ، ܐܘ ܝܠܗ ܫܘܬܦܝܐ ܫܒܟܝܐ. ܗܘܠ ܡܠܢ ܐܗܐ ܐܕܫܐ ܪܘܟܒܐ ܒܠܘܪܝܐ ܠܐܢ، ܐܗܐ ܐܕܫܐ ܡܢ ܢܬܪܐ ܝܠܗ ܐܣܝܪܐ ܒܡܨܥܐ ܫܘܬܦܝܐ ܫܒܟܝܐ ܚܒܝܫܐ ܡܢ ܡܢܝܢܐ ܓܘܪܐ ܡܢ ܢܬܪ̈ܐ. ܝܠܗ ܪܘܟܒܐ ܕܝܗ ܕܐܗܐ ܐܕܫܐ ܡܢ ܒܠܘܪܐ ܫܘܬܦܝܐ ܫܒܟܝܐ، ܝܠܗ ܐܣܝܪܐ ܒܐܣܟܡܐ ܫܒܟܐ ܬܪܝܨܐ ܡܢ ܡܢܝܢܐ ܪܒܐ ܓܘܪܐ ܡܢ ܢܬܪ̈ܐ، ܡܢ ܡܢܝܢܐ ܪܒܐ ܓܘܪܐ ܡܢ ܢܬܪ̈ܐ. ܟܐ ܛܘܦܣܐ ܡܨܚ ܩܪܚ ܠܢ، ܐܝܬܠܢ ܛܘܦܣܐ ܪܒܐ ܐܝܟ ܫܡܘܪܐ، ألماس، ܝܠܗ ܐܣܟܡܐ، ܚܕܝܘܬܐ ܪܒܐ ܓܘܪܬܐ ܡܢ ܕܝܗ. تمام؟ ܗܪ ܗܕܟ ܡܨܚ ܫܩܠܚ ܛܘܦܣܐ ܐܚܪܢܐ ܐܝܟ كوارتز ܕأكسيد السيليكون، ܗܪ ܗܕܟ ܐܝܟ كربيد السيليكون، ܐܢܐ ܟܠܗ ܝܠܗ ܛܘܦܣܐ ܥܠ ܡܘ، ܒܠܘܪܝܐ ܫܘܬܦܝܐ ܫܒܟܝܐ. ܕܝܠܝܬܐ ܕܝܗ طلاب ܐܝܟ ܕܝܠܗ ܕܝܠܝܬܐ ܕܒܠܘܪܝܐ ܐܝܘܢܝܐ، ܐܦ ܐܘ ܐܝܬܠܗ ܕܝܠܝܬܐ. ܚܕ ܡܢ ܕܝܠܝܬܐ ܕܝܗ ܗܪ ܗܕܟ ܝܠܗ ܛܪܘܢܝܐ، ܕܐܟܝ ܕܝܠܗ ܐܘܚܐ ܝܠܗ ܛܪܘܢܝܐ ܪܒܐ، ܡܨܚ ܩܪܚ ܠܗ ܠܡܘ، ܝܠܗ ܛܪܘܢܝܐ. ܘܗܪ ܗܕܟ ܡܣܪܗܘܒܐ ܬܒܝܪܬܐ، ܘܐܝܬܠܗ ܕܪܟܐ ܕܦܫܪܬܐ ܥܠܝܬܐ، ܘܗܪ ܗܕܟ ܡܡܛܝܢܐ ܘܕܡܘܬ ܡܡܛܝܢܐ ܠܟܗܪܒܐ. ܝܠܗ ܡܘ؟ ܡܡܛܝܢܐ ܘܕܡܘܬ ܡܡܛܝܢܐ ܠܟܗܪܒܐ. ܐܬܐ ܩܪܚ ܠܡܐ ܛܪܘܢܝܐ، ܝܥܢܝ ܚܝܠܢܐ ܪܒܐ. ܗܪ ܗܕܟ ܐܝܬܠܢ ܬܪܬܝ ܡܪ ܬܒܝܪܬܐ، ܡܪ ܬܒܝܪܬܐ ܡܣܪܗܘܒܬܐ، ܕܐܟܝ ܕܝܠܗ ܐܘ ܡܣܪܗܘܒܐ ܬܒܝܪܬܐ. ܡܣܪܗܘܒܐ ܕܡܐ. ܗܪ ܗܕܟ ܐܝܬܠܢ ܝܠܗ ܡܪ ܕܪܟܐ ܕܦܫܪܬܐ ܥܠܝܬܐ، ܕܪܟܐ ܕܦܫܪܬܐ ܥܠܝܬܐ، ܘܗܪ ܗܕܟ ܝܠܗ ܡܡܛܝܢܐ ܕܡܘܬ ܡܡܛܝܢܐ ܠܟܗܪܒܐ. ܐܢܐ ܝܠܗ ܕܝܠܝܬܐ ܕܡܘ؟ ܒܠܘܪܝܐ ܫܘܬܦܝܐ. ܛܘܦܣܐ ܐܠܗ ܕܝܗ ܐܝܟ ܡܘ؟ ܐܡܪܢ ܛܠܢ ܐܝܟ ܡܘ؟ ܐܝܟ كربون X. X ܝܥܢܝ ܡܐ؟ ܝܥܢܝ ܫܫܠܬܐ ܝܪܝܟܬܐ، ܫܡܘܪܐ. ܗܪ ܗܕܟ ܐܝܟ كوارتز طلاب، SiO2، ܐܦ ܐܘ X ܫܫܠܬܐ ܓܘܪܬܐ. ܘܗܪ ܗܕܟ كربيد السيليكون، SiC، ܐܦ ܐܘ X، ܝܥܢܝ ܡܥܢܝܐ ܕX ܝܥܢܝ ܡܐ؟ ܝܥܢܝ ܫܫܠܬܐ ܝܪܝܟܬܐ. ܗܪ ܗܕܟ ܐܝܬܠܢ ܐܫܬܐ ܬܠܬܐ ܕܝܠܗ ܒܠܘܪܝܐ ܦܠܙܝܐ، ܡܝܕܥܬܐ ܕܝܗ ܠܡܠܢ ܝܠܗ ܪܘܟܒܐ ܒܠܘܪܝܐ ܦܠܙܝܐ، ܬܪܝܨܐ ܡܢ ܡܢܝܢ̈ܐ ܡܢ ܦܠܙ̈ܐ، ܬܪܝܨܐ ܡܘ؟ ܡܢܝܢܐ ܡܢ ܦܠܙ̈ܐ، ܐܘ ܡܢܝܢܐ ܡܢ، ܟܪܝܟܐ ܒܡܢܝܢܐ ܡܢ ܐܠܟܬܪܘܢ ܛܠܩܘܠܘܬܐ، ܟܪܝܟܐ ܒܝܡܐ ܡܢ ܐܠܟܬܪܘܢ ܛܠܩܘܠܘܬܐ. ܝܥܢܝ ܐܝܬܠܢ ܦܠܙܐ، ܐܝܡܢ ܟܪܚ ܒܡܢܝܢܐ ܡܢ ܐܠܟܬܪܘܢ ܛܠܩܘܠܘܬܐ، ܐܗܐ ܐܕܫܐ ܡܢ ܒܠܘܪܐ ܦܐܫ ܩܪܝܐ ܒܡܘ؟ ܒܠܘܪܐ ܦܠܙܝܐ. ܛܘܦܣܐ ܐܝܬܠܢ ܦܠܙ̈ܐ، ܓܘ ܢܚܫܐ، زئبق، ܐܢܐ ܟܠܗ ܝܠܗ ܛܘܦܣܐ ܥܠ ܡܘ؟ ܥܠ ܒܠܘܪܝܐ ܦܠܙܝܐ. ܐܝܡܢ ܐܝܬܠܢ ܣܘܪܓܕܐ ܕܐܫܬܐ ܚܕ ܓܘ ܦܬܐ ܕ146 ܒܚܙܚ ܦܘܪܫܢܐ ܒܝܢܗ، ܘܗܪ ܗܕܟ ܐܕܫܐ ܡܢ ܟܠ ܡܢܗ، ܛܘܦܣܐ ܕܗܘܠܐ ܛܡܝܡܐ ܒܠܘܪܝܐ. ܒܬ ܐܬܚ ܕܝܠܝܬܐ ܕܝܗ طلاب، ܕܝܠܝܬܐ ܕܝܗ ܝܠܗ ܡܡܛܝܢܐ ܛܒܐ ܠܟܗܪܒܐ، ܘܗܪ ܗܕܟ ܡܨܚ ܩܪܚ ܠܗ ܡܘ؟ ܡܪ ܕܪܟܐ ܕܦܫܪܬܐ ܦܪܝܫܬܐ، ܐܘ ܡܪ ܕܪܟܐ ܕܦܫܪܬܐ ܠܐ ܣܬܬܐ، ܕܪܟܐ ܕܦܫܪܬܐ ܕܝܗ ܝܠܗ ܕܐܟܝ؟ ܚܠܝܦܬܐ. ܐܢܐ ܬܪܝ ܝܠܗ ܛܘܦܣܐ ܥܠ ܡܘ؟ ܗܘܠܐ ܛܡܝܡܐ ܒܠܘܪܝܐ ܕܝܠܗ ܦܠܙܐ. ܘܕܚܕ ܡܡܛܝܢܐ ܛܒܐ ܟܗܪܒܐ ܘܗܪ ܗܕܟ ܕܝܠܝܬܐ ܕܬܪܝ، ܕܪܟܐ ܕܦܫܪܬܐ ܚܠܝܦܬܐ. ܐܝܬܠܗ ܡܘ؟ ܕܪܟܐ ܕܦܫܪܬܐ ܚܠܝܦܬܐ. ܐܢܐ ܝܠܗ ܛܘܦܣܐ ܐܘ ܕܝܠܝܬܐ ܕܒܠܘܪܐ ܦܠܙܝܐ. ܐܝܟ ܡܘ؟ ܕܐܟܝ ܕܐܡܪܢ ܛܘܦܣܐ ܠܘܟܘܢ، ܐܝܟ ܡܨܚ ܩܪܚ ܠܗ ܐܝܟ ܡܘ؟ ܐܝܟ ܣܐܡܐ، ܐܘ ܢܚܫܐ، ܐܘ ܡܨܚ ܩܪܚ ܠܗ زئبق. ܛܘܦܣܐ ܐܝܟ ܡܘ؟ ܗܪ ܗܕܟ ܐܝܟ ܡܘ؟ ܐܝܟ ܢܚܫܐ، ܐܢܐ ܡܨܚ ܩܪܚ ܠܗ ܛܘܦܣܐ. ܐܝܬܠܢ ܐܕܫܐ ܐܚܪܝܐ، ܕܐܪܒܥܐ ܡܢܗܘܠܐ ܛܡܝܡ̈ܐ ܒܠܘܪ̈ܝܐ، ܕܝܠܗ ܒܠܘܪܝܐ ܕܟܬܝܐ ܫܘܬܦܝܐ، ܒܠܘܪܝܐ ܕܟܬܝܐ ܫܘܬܦܝܐ، ܚܒܫ ܪܘܟܒܐ ܒܠܘܪܝܐ ܗܘܠ ܡܠܢ ܡܢ ܕܟܬܬܐ ܫܘܬܦܝܐ ܐܣܝܪܐ ܒܡܨܥܝܘܬܐ ܕܚܝܠܐ ܒܝܢܝܐ. ܕܐܟܝ ܝܠܗ ܐܣܝܪܐ ܒܚܕܕܐ؟ ܡܨܥܝܘܬܐ ܕܚܝܠܐ ܒܝܢܝܐ. ܡܢ ܗܕܟ ܐܝܡܢ ܕܝܠܗ ܐܣܝܪܐ ܡܨܥܝܘܬܐ ܕܚܝܠܐ ܒܝܢܝܐ طلاب، ܠܙܡ ܐܝܬܠܢ ܬܪܝ ܐܕܫ̈ܐ ܡܢ ܕܟܬܬܐ ܝܣܪܝ ܒܚܝܠܐ ܒܝܢܝܐ. ܚܕ ܡܢܗ ܗܘܝ ܩܘܛܒܝܐ، ܚܕܟܡܐ ܡܢܗ ܠܐ ܩܘܛܒܝܐ. ܐܝܡܢ ܕܗܘܝ ܠܐ ܩܘܛܒܝܐ، ܐܝܟ ܗܘܦܐ ܕܡܝܬܢ، ܒܢܙܝܢ، ܗܘܦܐ ܕܗܝܕܪܘܓܝܢ، طلاب ܐܢܐ ܝܠܗ ܐܣܝܪܐ، ܝܠܗ ܠܐ ܩܘܛܒܝܐ، ܝܠܗ ܐܣܝܪܐ ܒܚܝܠܐ ܕܒܪܒܣܬܐ ܕܠܢܕܢ ܡܚܝܠܐ. ܐܠܐ ܐܢܐ ܐܚܪ̈ܢܐ ܕܐܝܬܠܢ ܩܘܛܒܝܐ ܐܝܟ ܡܝܐ، ܐܝܟ ܐܡܘܢܝܐ، ܐܢܐ ܝܠܗ ܐܣܝܪܐ ܒܬܪܝ ܚܝܠܐ ܒܝܢܝܐ ܕܐܝܬ ܒܝܢܗ ܝܠܗ ܚܝܠܐ ܬܪܝܢܐ ܩܘܛܒܝܐ، ܩܘܛܒܝܐ. ܗܪ ܗܕܟ ܕܝܠܝܬܐ ܕܝܗ طلاب، ܗܘܠ ܡܠܢ ܕܪܟܐ ܕܒܫܪܬܐ ܟܘܦܬܐ، ܘܗܪ ܗܕܟ ܝܠܗ ܡܐ، ܕܪܟܐ ܕܒܫܪܬܐ ܟܘܦܬܐ ܘܝܠܗ ܪܟܝܟܐ. ܘܗܪ ܗܕܟ ܦܫܝܛܐ ܕܗܘܓܢܬܐ. ܕܪܟܐ ܕܒܫܪܬܐ ܟܘܦܬܐ، ܘܗܪ ܗܕܟ ܐܝܬܠܢ ܡܘ، ܚܕ ܡܢܝܗܝ ܕܝܠܝܬܐ ܩܕܡܝܬܐ ܝܠܗ ܡܘ؟ ܪܟܝܟܐ. ܕܝܠܝܬܐ ܕܬܪܝ، ܕܪܟܐ ܕܒܫܪܬܐ ܟܘܦܬܐ. ܘܬܠܬܐ، ܗܘܓܢܬܐ، ܗܘܓܢ ܒܣܘܪܗܒܐ. ܗܘܓܢ ܒܫܝܛܘܬܐ، ܘܗܪ ܗܕܟ ܐܘ ܕܐܪܒܥܐ ܡܨܚ ܩܪܚ ܠܗ ܕܝܠܝܬܐ ܐܚܪܬܐ ܕܡܨܝܢܬܐ ܝܠܗ ܡܪܠܢ، ܝܠܗ ܡܡܛܝܢܐ ܠܟܗܪܒܐ. ܕܝܠܝܬܐ ܐܚܪܬܐ ܟܐ ܛܘܦܣ̈ܐ ܐܝܬܠܢ، ܪܒܐ ܛܘܦܣ̈ܐ ܥܠ ܕܐܗܐ ܐܕܫܐ ܕܒܠܘܪܐ ܕܟܬܝܐ ܫܘܬܦܝܐ ܐܘ ܩܘܕܪܢܝܐ ܕܝܠܗ ܡܘܕܟܪܠܢ ܓܘ ܟܬܒܐ. ܟܐ ܛܘܦܣܐ ܐܝܟ ܒܢܙܝܢ، H2، C6H، ܐܝܟ ܡܘ ܛܘܦܣܐ؟ ܐܝܟ H2، ܐܝܟ ܒܢܙܝܢ، C6H6. ܗܪ ܗܕܟ ܐܝܟ ܡܘ؟ ܐܝܟ NH3. ܗܪ ܗܕܟ ܐܝܟ H2، ܐܢܐ ܟܠܝܗܝ ܝܠܗ ܛܘܦܣܐ ܠܡܘ ܐܕܫܐ ܕܗܘܠܐ ܒܠܘܪܝܐ ܕܟܬܝܐ ܫܘܬܦܝܐ ܡܡܛܝܢܐ ܠܟܗܪܒܐ. ܐܚܟܝ ܡܡܛܝܢܐ ܟܗܪܒܝܐ. ܐܢܐ ܟܠܝܗܝ ܝܗܘܐ ܕܝܠܝܬ̈ܐ ܕܗܘܠܐ ܛܡܝܡܐ ܒܠܘܪܝܐ. ܟܡܐ ܕܝܠܝܬ̈ܐ ܐܝܬ ܗܘܐ ܠܢ ܐܡܪܢ؟ ܐܪܒܥܐ. ܕܝܠܗ ܒܠܘܪܝܐ ܐܘ ܐܕܫܐ ܕܝܗ، ܒܠܘܪܝܐ ܐܝܘܢܝܐ، ܘܗܪ ܗܕܟ ܒܠܘܪܝܐ ܫܘܬܦܝܐ ܫܒܟܝܐ، ܘܒܠܘܪܝܐ ܦܠܙܝܐ، ܘܒܠܘܪܝܐ ܕܟܬܝܐ ܫܘܬܦܝܐ. ܐܢܐ ܐܕܫ̈ܐ ܝܗܘܐ ܕܗܘܠܐ ܛܡܝܡܐ ܒܠܘܪܝܐ. ܘܒܚܝܠܐ ܕܐܠܗܐ ܕܪܣܐ ܕܐܬܐ ܡܫܪܚ ܒܫܩܠܚ ܒܘܬ ܕܝܠܝܬ̈ܐ ܐܚܪ̈ܢܐ ܠܗܘܠܐ ܛܡܝܡܐ ܘܗܪ ܗܕܟ ܫܟܠܐ. ܘܦܘܫܘܢ ܒܫܝܢܐ.